ଆମର୍ ଲାଠୋ ଗାଁ ପାଖର୍ ପିପଲଭାଲ ଗ୍ରାମର ଚାଷୀ ନରସିଂହ ମେହେର, ତାଙ୍କର୍ ବାଡ଼ିରେ 2 ଏକଡ଼ରେ ମେକା ଗଛ୍ ଯେନ୍ ହିସାବରେ ତିଆରି କରିଛନ୍, ଦେଖବାର୍ ଲାଗି ବହୁତ ସୁନ୍ଦର। କେବୁ ଇଟା ଚାଷ୍ କଲେ, ମତେ ଟିକେ କହିପାରବେ? ମେକା ଚାଷ୍ ହଉଛେ ଆଜ୍ଞା, ଦେଖୁନ୍, ମୁଇଁ ବର୍ଷ ଇଟା ଦୁଇ ଟାଇମ୍ ମେକା ବାହାରବା। ତ ଇ ମେକା ହଉଛେ 3.5 ମାସ୍, କେନ୍ଟା ହଉଛେ 3 ମାସ୍ ଗଲା ଯେ 22, 25, 10 ଦିନେ ବି ହଉଛେ। ତ ଇଟାକେ ପହେଲା ଜୁତି କରି ସେଟିଂ କରାଯାଏସି, ସେଟିଂ କରି କରି ସୁତି ମାରି କରି ତାକେ ଲାଇନ୍ କରାଯାଏସି। ଲାଇନ୍ କରି କରି ମେକା ବିହନ୍ ଯେନ୍ଟା ଆନମି, ସେଟାକେ ଚାରା କରସି ଆଜ୍ଞା। ଚାରା କରି କରି ଠିକ୍ ହିସାବରେ ଚାରା ହେଲା, ଚାରା 4-4 ଆଙ୍ଗୁଲ୍, 6 ଆଙ୍ଗୁଲ୍ ହେଲା ପରେ ତାହାକେ ସେ ଯେନ୍ ଲାଇନ୍ରେ କରିଥିମି, ସେ ଲାଇନ୍ରେ ଜଗାସି। ଆପଣ ଆମର୍ ଇ ଅଞ୍ଚଲକେ ମିଠା ମେକା ଯେନ୍ ଗ୍ରାହକକୁ ଦଉଛନ୍, ପବ୍ଲିକ୍ ଯେନ୍ ପାଉଛନ୍, ଇନୁ ବୋଲିକିରି ଆନନ୍ଦ କଥା ଅଛେ ଯେ ଇ ମେକା ଜଗେଇକିରି ଆପଣ ସବୁଦିନେ ପରିଶ୍ରମ କରୁଛନ୍। ସେଥିର୍ଲାଗି ମୁଇଁ ଆପଣଙ୍କୁ ମୋର୍ ତରଫରୁ ଧନ୍ୟବାଦ ଦଉଛେଁ। ଜୟ ହିନ୍ଦ।